အားလုံး ဆရာတော်ဘုရားကြီးဟာ ညညာဖြာဖြာ စရာကင်တော်ကြပါစို့။ ဩကာသ ဩကာသ ဩကာသ။ ကာယကံ၊ ဝစီကံ၊ မနောကံတည်းဟူသော ဗျာဒ်ခပ်သိမ်း ပပျောက်ငြိမ်း၍ အသာရေစွာ နာမည်ရေး ရန်ဘေးကောင်းကြောင်း ကောင်းမှုမင်္ဂလာ ဖြစ်ပါစေကြောင်း အကျိုးငှာ ဘုရားရတနာ၊ တရားရတနာ၊ သံဃာရတနာတည်းဟူသော ရတနာမြတ်သုံးပါး ဆရာသမားတို့ကို အရိုအသေ အလေးအမြတ် လာဆုံမို့၍ ရှိခိုးပူဇော် ဖူးမြော်မန်းကျော် ကင်တော်ပါ၏အရှင်ဘုရား။ ကင်တော်ရသော ကောင်းမှုကုသိုလ်ကံ စေတနာတို့ကြောင့် တပည့်တော်တို့ အားထုတ်ဆဲ အားထုတ်လတ္တန်ဖြစ်သော ဒါန၊ သီလ၊ စေတနာကံနှင့်တကွ ဝိပဿနာဉာဏ်သည် မဟာဉာဏ်သို့ ကျေးဇူးပြု၍ နိဗ္ဗာန်ကို မျက်မှောက်ပြုရပါလို၏အရှင်ဘုရား။ ဘုရားအစရှိသော ရတနာမြတ်သုံးပါးတို့အား ရိုသေမြတ်နိုး လက်ဆုံမို့၍ ရှိခိုးပူဇော် ဖူးမြော်မန်းလျော် ကတော်ကြောင်းထိုက်သော ကုသိုလ်ကံစေတနာတို့ကြောင့် အပါယ်အစရှိသော ဝဋ်ဆင်းရဲအပေါင်းတို့မှ အခါခပ်သိမ်း ကင်းလွတ်ငြိမ်းကြကုန်သည်ဖြစ်၍ သဒ္ဓါ၊ သီလ၊ သုတ္တစာဂ၊ ပညာ၊ ဟိရိ၊ ဩတ္တပ္ပတည်းဟူသော သူတော်ကောင်းရတနာခုနှစ်ပါးနှင့် ပြည့်စုံကြပြီးလျှင် မဂ်ဉာဏ်ဖိုလ်ဉာဏ် နိဗ္ဗာန်ချမ်းသာတရားတော်မြတ်ကို မပင်မပန်း ချမ်းသာလွယ်ကူသော အကျင့်ပဋိပဒါဖြင့် ရနိုင်အောင်နိုင်လွယ်ကြသည်ဖြစ်စေ အဟံ ဘန္တေ တိသရဏေန သဟ အဋ္ဌင်္ဂ သမန္နာဂတံ ဥပေါသထသီလံ ဓမ္မံ ယာသာမိ အနုဂ္ဂဟံ ကတွာ သီလံ ဒေထ မေ ဘန္တေ ဒုတိယံပိ အဟံ ဘန္တေ တိသရဏေန သဟ အဋ္ဌင်္ဂ သမန္နာဂတံ ဥပေါသထသီလံ ဓမ္မံ ယာသာမိ အနုဂ္ဂဟံ ကတွာ သီလံ ဒေထ မေ ဘန္တေ တတိယံပိ အဟံ ဘန္တေ တိသရဏေန သဟ အဋ္ဌင်္ဂ သမန္နာဂတံ ဥပေါသထသီလံ ဓမ္မံ ယာသာမိ အနုဂ္ဂဟံ ကတွာ သီလံ ဒေထ မေ ဘန္တေ ယမဟံ ဝဒါမိ တံ ဝဒေထ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ ဗုဒ္ဓံ သရဏံ ဂစ္ဆာမိ၊ ဓမ္မံ သရဏံ ဂစ္ဆာမိ၊ သံဃံ သရဏံ ဂစ္ဆာမိ။ ဒုတိယမ္ပိ ဗုဒ္ဓံ သရဏံ ဂစ္ဆာမိ၊ ဒုတိယမ္ပိ ဓမ္မံ သရဏံ ဂစ္ဆာမိ၊ ဒုတိယမ္ပိ သံဃံ သရဏံ ဂစ္ဆာမိ။ တတိယမ္ပိ ဗုဒ္ဓံ သရဏံ ဂစ္ဆာမိ၊ တတိယမ္ပိ ဓမ္မံ သရဏံ ဂစ္ဆာမိ၊ တတိယမ္ပိ သံဃံ သရဏံ ဂစ္ဆာမိ။ တိသရဏဂမနံ မဟာပုညံ။ ပါဏာတိပါတာ ဝေရမဏိ သိက္ခာပဒံ သမာဒိယာမိ။ အဒိန္နာဒါနာ ဝေရမဏိ သိက္ခာပဒံ သမာဒိယာမိ။ အဘြဟ္မစရိယာ ဝေရမဏိ သိက္ခာပဒံ သမာဒိယာမိ။ မုသာဝါဒါ ဝေရမဏိ သိက္ခာပဒံ သမာဒိယာမိ။ သုရာမေရယမဇ္ဇပမာဒဋ္ဌာနာ ဝေရမဏိ သိက္ခာပဒံ သမာဒိယာမိ။ ဝိကာလဘောဇနာ ဝေရမဏိ သိက္ခာပဒံ သမာဒိယာမိ။ နိစ္စဂီတဝါဒိတဝိသုကဒဿနမာလာဂန္ဓဝိလေပနဓာရဏမန္ဒနဝိဘူသနဌာနာ ဝေရမဏိ သိက္ခာပဒံ သမာဒိယာမိ။ ဥစ္စာသယနမဟာသယနာ ဝေရမဏိ သိက္ခာပဒံ သမာဒိယာမိ။ ဣဒံ မေ ပုညံ နိဗ္ဗာနဿ ပစ္စယော ဟောတု။ တိသရဏေန သဟ အဋ္ဌင်္ဂသမန္နာဂတံ ဥပေါသထသီလံ သာဓုကံ ကရုံ ကတွာ အပ္ပမာဒေန သမ္ပာဒေထ။ တရားသနား နှလုံးသွင်းပြီး နာဖို့။ တရား နာရေဆို တရားသို့ အာရုံစိုက်ပြီး နာသင့်ဖို့။ တရား နားထောင်ရတယ်ဆိုစွာလေ့ ခန္ဓာဘဝတိုင်းမှာ အကြမ်းအားဖြင့် ပြောကေ ငရဲတိရစ္ဆာန် ပြစ်ဒဏ်မှာသာ တရားကို နားမထောင်ရစွာ လူသို့ ရောက်ကေ သူတော်ကောင်းတိနဲ့ တွေ့လို့ သူတော်ကောင်းတရားကိုတော့ နာရစွာပဲ။ အလှူလုပ် သီလဆောက်တည် ပုရိသေ မေတ္တာပွား ကုသိုလ်လုပ်ကေ ကောင်းကျိုးဖြစ်တေဆိုစွာ နာရပြီးသား၊ ယ လေ့ကျင့်ပြီးသား။ အထူးထွေ အဖြေ စဉ်းစားဖို့မလို။ ကုသိုလ်လုပ် ကောင်းကျိုးဖြစ်နေက နော်၊ အကုသိုလ်လုပ်ကေ မကောင်းကျိုးဖြစ်တေလို့ လေ့ကျင့်ပြီးသား၊ လေ့ကျင့်ပြီးသား၊ သိပြီးသား။ ဘုရားတရားကို နာရဖို့ ခက်တေ။ ဘုရားတစ်ပါး ပွင့်ဖို့ဆိုစွာလေ့ သိတတ်ရ မလွယ်လှ။ ပွင့်ပြန်ပြီဆိုကေလေ့ ဘုရားတရားကို မနာရေလူကတော့ခ တစ်ခုပိုင်လေ့ လမ်းမှန်ကို မရနိုင်။ အကောင်းအဆိုးနဲ့ပဲ လာရစွာ။ ယင်းကြောင့် တရားကို နှလုံးသွင်းလို့ နာမှ တရားကို နားလည်တတ်ပါရေလား။ အဝခိတစိတ္တော ဧကဂ္ဂော သမ္မာဓမ္မံ ဝိပဿတိ။ အာရုံတစ်ပါး စိတ်မထားဘဲ တရားသောအစဉ်လိုက်ပြီးကေ နားထောင်လို့ရှိကေ သမ္မာဓမ္မံ ဝိပဿတိ။ သမ္မာ မှန်မှန်ကန်ကန်၊ ဓမ္မံ တရားကို၊ ဝိပဿတိ မြင်ရေလား။ မြတ်စွာဘုရား မိန့်ကြားရေစကား။ တရားကို အာရုံစိုက်ပြီး သတိနဲ့ နာကေ တရားကို မြင်ရေ။ တရားကို အာရုံစိုက်ပြီး မနာဆိုကေ တရားကို မမြင်၊ ကုသိုလ် မြင်ပြီး လမ်းဆုံးရေ။ ယင်း ဆိုလိုနန့်။ ငါရို့က တရားနာကေ ဇာမြင်လားလေဆို ကုသိုလ်ရရေ၊ ကုသိုလ်ရရေဆိုပြီး မြင်လားတေ။ ယင်း ပေါ့ပေါ့တန်တန် မထင်ကေ့ ဒကာဒကမရို့နော်။ ယင်း တရားကို အာရုံစိုက် မနာလို့ တရားကို မမြင်၊ ကုသိုလ်ရရေလို့ပဲ မြင်လား။ ယပိုင် မဟုတ်လား။ ငါရို့ အားလုံး ယပိုင် လာကပ်စွာပဲ။ ယင်း တရားကို မမြင်ဘဲ ကုသိုလ်ရလို့ မြင်စွာဟာ အမြင်တော့ ကောင်းလျက် မှားရေလား။ အမြင် မှန်ချင်ကေ သမ္မာဓမ္မံ ဝိပဿတိ။ အာရုံစိုက်ပြီး နာကေ တရားကို မြင်ရေ။ ယကေ တရား မြင်ကေ ဇာကျေးဇူးရှိလေလို့ တစ်ခါဆက်ကေ သမ္ပဿမနော သဒ္ဓမ္မံ ဒုက္ခံတော ပရိမုစ္ဆတိ။ တရားကို မြင်ကေ ဒုက္ခက လွတ်တေလား။ တရားကို မမြင်လူ ဒုက္ခက မလွတ်လို့ အဓိပ္ပါယ် ထွက်တေ မနုၤ။ ယပိုင်ဆိုကေ ကိုယ့် အကြမ်းအားဖြင့် နားလည်နေလူ သိပဲ။ လက်ရှိဘဝ ခန္ဓာဟာ သုခလား ဒုက္ခလား ဆိုကေ ဒုက္ခပဲ။ အေ ဒုက္ခ ဇာကြောင့် ရလေဆို တရား မမြင်လို့ပဲ။ တရား မမြင်ကေ ဒုက္ခရရေ။ တရားကို မြင်ကေ ဒုက္ခက လွတ်တေ။ ယင်း လက်ရှိ ပစ္စုပ္ပန် ခန္ဓာမှာ တရားကို မြင်တတ်တေ အသိနဲ့ ပြည့်စုံကေ အားလုံး သူသူ ကိုယ်ကိုယ် ဆိုကေ ဉာဏ်ရှိကေ တရားကို ဇာပိုင် နာရလေဆိုကေ အဝခိတစိတ္တော ဧကဂ္ဂော စိတ်မဝင်ဘဲနဲ့ တစ်ချောင်းတည်းသော စိတ်ကို တရားသို့ အာရုံလိုက်ပြီး နာဖို့နော်။ 45 မိနစ်လောက်ပဲ၊ အများကြီး မဟုတ်ပါ။ 45 မိနစ်၊ သီလ ယူစွာ 10 မိနစ် 15 မိနစ်လောက် လာကေ ဒါ 40၊ 45 မိနစ်လောက် တရားရှည် တစ်ခု နှလုံးသွင်း နာဖို့။ ဘုရားတရားကို နာရခြင်းသည် ဒုက္ခက လွတ်စေတတ်တေ။ ဘုရားတရားကို မနာရကေ ဒုက္ခက မလွတ်စေနိုင်။ ကဲ ဒေနေ့ ငါရို့ ဥပုသ်နေ့ ဖြစ်လို့ ကုသိုလ်ကိုတော့ခါ တွင်းတွင်း လှိုင်းလှိုင်း ပြုထရနော်။ အလှူလည်း လုပ်ကတ်တေ။ သီလလည်း ဆောက်တည်ကတ်တေ၊ ရှစ်ပါး သီလ။ နေပြီးကေ တရားလည်း နာရေ။ ရှစ် ပါး သီလမှာတောင် သဘာဝရှည် တစ်ခု ပြောရကေ ဒေ ရှစ် ပါး သီလဟာ ဘုရား သာသနာထဲမှာ ဘုန်းကြီးများ တွေ့ရရေ။ အနာဂံမှ ဒေ သီလကို မြဲအောင် ဆောက်တည်လို့ ရရေ။ မြဲအောင် ဆိုစွာ အနာဂံမှ ဒေ သီလ လုံလောက်ရေ။ အနာဂံ မဟုတ်ကေ ရှစ် ပါး သီလ ဆောက်တည်ရင်း ပျက်ရင်း ဆောက်တည်ရင်း ပျက်ရင်း ပျက်လားရေ။ ယကေ ဒေ ရှစ် ပါး သီလသည် အနာဂံ သီလ၊ အနာဂံ အရိယာများ နှစ်သက်တေ သီလလို့ပဲ ခေါ်ရဖို့ရနော်။ သောတာပန် အရိယာများ နှစ်သက်တေ သီလက ငါး ပါး သီလ။ အနာဂံ အရိယာများ နှစ်သက်တေ သီလ ဇာလောက်၊ ရှစ် ပါး သီလ။ တစ်ခါတည်း ရှစ် ပါး သီလ ဖြစ်လာ။ အေ ရှစ် ပါး သီလ အနာဂံ အရိယာ ဇာကြောင့် မြဲလားလေဆိုကေ ရတနာ သုံး ပါး ၏ ရတနာ ဂုဏ်ကျေးဇူးကို သိလို့ပါ။ ရတနာ ဂုဏ်ကျေးဇူးကို မသိလူဟာ ရှစ် ပါး သီလ ဇာလောက် ခံယူ ခံယူ တောင်းလောက် ပျက်ရ တောင်းလောက် ပျက်ရ။ ရတနာ ဂုဏ်ကျေးဇူးကို မသိရေ ပုဂ္ဂိုလ်ဟာ ငါး ပါး သီလကို ဇာလောက် ခံယူ ခံယူ ကျင့်သုံး တောင်းလောက် ဇာ ဖြစ်လာသူ၊ ပျက်လာရ။ အကြောင်း ညီညွတ်ကေ ပျက်လာရ။ ရတနာ ဂုဏ်ကျေးဇူးကို သိလားလူဟာ ငါး ပါး သီလ လုံလောက်ရေ။ ရတနာ ဂုဏ်ကျေးဇူးကို သိလားရေသူက ရှစ် ပါး သီလ လုံလောက်ရေ။ ယင်းကို ပုဂ္ဂိုလ်နဲ့ ပြောကေ ဥစ္စာ မှတ်မိဖို့ရနော်။ ရတနာ ဂုဏ်ကျေးဇူးကို ကောင်းစွာ သိလားရေ ပုဂ္ဂိုလ်သည် သောတာပန် ဆိုကေ ငါး ပါး သီလ လုံလောက်ရေ။ ငါး ပါး သီလ လုံစွာနဲ့ သကဒါဂံ လည်း ဒေမှာ ထည့်လိုက်နော်။ အရိယကန္တ သီလလို့ ခေါ်ပါရေ။ အနာဂံကျကေ ဇာသီလ လုံလေဆို ငါးပါးသီလထက် အဆင့်မြင့်လာရေ။ ရှစ်ပါးသီလ လုံလာရေ။ ဇာဖြစ်လို့လေ၊ မြဲလာရေ။ လုံစွာမဟုတ်၊ ဇာဖြစ် မြဲလာရေနော်။ ရှစ်ပါးသီလ မြဲလာရေ။ သုံးပါ ရှစ်ပါးသီလ မြဲလာ ဇာကြောင့်လေဆိုကေ ရတနာဂုဏ်ကျေးဇူး သိလို့ပဲ။ အထူးသဖြင့် ဘုရားရတနာ၏ ဂုဏ်ကျေးဇူး သိကေ တရားရတနာ နားလည်လာနေ။ တရားရတနာ၏ ဂုဏ်ကျေးဇူး သိကေလေ ဘုရားတရား၊ ဘုရားနဲ့သံဃာ ဂုဏ်ကျေးဇူးကို ကျကျနန လူပြောသူပြော မဟုတ်ဘဲနဲ့ ကိုယ်တိုင်မြင်လာလေ။ အနာဂံအရိယာများ ရှစ်ပါးသီလ မြဲလာရေ။ ယကေ ငါးပါး ရှစ်ပါးသီလဟာ သာမန်ကြည့်ကေ သွားဖူးကတ်တေ တဲ့ ကံရာမလား။ သီလကံ။ ယင်းအောက်မှာ ရှိကေ ဒါနကံ၊ တရားနာစွာက ဘာဝနာကံ။ ကံဆိုရေ စကားကို တစ်လုံးတည်း ကောက်ကေ စေတနာပဲ။ အားလုံး ကြားဖူးကတ်စွာပဲ။ မြတ်စွာဘုရားက စေတနာကို ကံခေါ်ရေလ။ စေတနာဟံ ဘိက္ခဝေ ကမ္မံ ဝဒါမိ။ စေတနာကို ကံခေါ်ရေ။ ယင်းစကားကို သိလို့ နားထောင်ကြည့်။ စေတနာကို ကံခေါ်ရေဆိုစွာ ကုသိုလ်ကံလို့လည်း မပါ၊ အကုသိုလ်ကံလို့လည်း မပါ။ ယပိုင် မဟုတ်လား။ ကံလို့ ခေါ်စွာပဲ။ ယပိုင်ဆိုကေ ဒေကံဟာ နှစ်ခုနဲ့ ဆက်စပ်နေမလား။ ကုသိုလ် အကုသိုလ် နှစ်မျိုးနဲ့ ဆက်စပ်နေ။ စေတယိတွာန ကမ္မံ ကရောတိ ကာယေန ဝါစာယ ဥဒ စေတသာ လို့ ဟောခါ၊ စိတ်ဆိုလို့ ကံ၊ ကိုယ်အမူအရာ၊ နှုတ်အမူအရာ၊ စိတ်အမူအရာ တိ ပေါ်လာရေဆိုကေ ကိုယ်အမူအရာ ပေါ်ရေခါ သိသာမှုချေ ပေါ်လာသူ။ မကောင်းရေ အလုပ်က တစ်မျိုး၊ ကောင်းရေ အလုပ်က တစ်မျိုး ယပိုင် ပေါ်လာထွာ။ မကောင်းရေ အလုပ် ပေါ်လာစွာကို အကုသိုလ်ကံ။ မကောင်းဆိုသောကြောင့်လေ။ ကောင်းရေ အလုပ် ပေါ်လာစွာကို ကုသိုလ်ကံ။ အပြောကလည်း မကောင်းရေ အပြော ပေါ်လာစွာကို အကုသိုလ်ကံ။ မကောင်းရေ အပြော ပေါ်လာစွာ အကုသိုလ်ကံဆိုကေ ကောင်းရေ အပြော ပေါ်လာစွာ ကုသိုလ်ကံ။ အခု ပါဏာတိပါတာ ဝေရမဏိ၊ အဒိန္နာဒါန ဝေရမဏိ ဆိုစွာ နားလည်ကြည့်။ ကောင်းရေ အပြော၊ မကောင်းရေ အပြောဆို ကိုယ်ဝေဖန်ဖို့ တတ်စွာပဲ။ ကောင်းရေ အပြော၊ ကောင်းရေ အလုပ်ချေ တိ ပေါ်လာရေနော်။ အနဘိဇ္ဈာ သူများပစ္စည်းကို လိုချင်ရေ စိတ်မရှိ၊ မတော်မတရား လိုချင်စိတ်မရှိ။ အဗျာပါဒ မေတ္တာပွားရေနော်။ သမ္မာဒိဋ္ဌိဟာ ကံကောင်းလို့ ကောင်းကျိုး ဆောင်ရစွာပဲ၊ ကံမကောင်း မကောင်းကျိုး ခံရစွာပဲလို့ စိတ်ထဲမှာ ယင်းအယူချေ အကောင်းအဆိုးကို သိမြင်နေဟာသည် သမ္မာဒိဋ္ဌိပဲ။ အားလုံးပေါင်းလိုက်ကေ ကာယကံ၊ ဝစီကံ၊ မနောကံ။ စေတယိတွာန ကမ္မံ ကရောတိ ဆိုစွာကို စိတ်ဆိုလို့ အလုပ်လုပ်လာစွာ။ ယကေ ယင်းဟိုမှာ အကုသိုလ်ကံပဲ ဖြစ်ဖြစ်၊ ကုသိုလ်ကံပဲ ဖြစ်ဖြစ်၊ ကိုယ်က သူက ပြောတတ် ပြောကတ်တေမနော်။ ကံလုပ်ကေ ကံက လွှဲဖို့လို့ မရှိ။ အကျိုးပေးစွာရာ ဘယ်လိုလဲ။ ကိုယ်လုပ်ကေ ခံရဖို့စွာရာ လုံးဝမလွတ်။ ဘယ်လိုလဲ ယူဆကတ်တေနော်။ လုံးဝမလွတ်။ ကောင်းဟာလုပ်ကေ ကောင်းကျိုး ဆောင်ရဖို့၊ မကောင်းဟာလုပ်ကေ မကောင်းကျိုး ခံရဖို့ ဘယ်လို။ ယင်းဟာတိဟာ နားလည်ရဖို့စွာက ယပိုင်ရာဆိုကေ ကံကို လုပ်တေသူဟာ ကောင်းဟာလုပ် ကောင်းကျိုးဟာ မုတ်ချခံရဖို့၊ ဆောင်ရဖို့၊ မကောင်းဟာလုပ်ကေ မကောင်းကျိုး မုတ်ချခံရဖို့ဆိုကေ ဒကာဒကမတို့၊ ငါတို့ ကုသက သီလယူရေခါ ဆိုရေ စကားချေ တစ်ခု ပါလေ။ ဣဒံ မေ ပုညံ၊ ငါ၏ ဤကောင်းမှုကံသည်ဆို ကောင်းမှုကံမှာ ဇာနှစ်မျိုး ပါလာရေ။ သုံးမျိုး။ ဒါနကံ၊ သီလကံ၊ ဘာဝနာကံသည် နိဗ္ဗာနဿ ပစ္စယော၊ နိဗ္ဗာန်၏ အထောက်အပံ့ ဖြစ်ပါစေဆိုကေ ကုသက ကံလုပ်တေဟာ ကံကို ကုသိုလ်ကံကို မုတ်ချဆောင်ရဖို့၊ အကုသိုလ်ကံကို မုတ်ချခံရဖို့ဆိုကေ နိဗ္ဗာန်ရဖို့ဆိုကေ လမ်းပေါ်ဖို့လား။ မပေါ်နိုင်ဟာနော်။ တကယ်လို့ နိဗ္ဗာန်ရဖို့ဆိုလေ ကုသိုလ်ကံကို အားလုံး စုံအောင် ဆောင်ပြီးမှ နိဗ္ဗာန်ရလီ။ အကုသိုလ်ဆိုလေ လုပ်ထားတဲ့ အကုသိုလ်ကို အားလုံး စုံအောင် ခံပြီးမှ နိဗ္ဗာန်ရလီဆိုကေ တရားကျင့်သုံးရေ နိဗ္ဗာန်ရဖို့လို့ကို တရားကျင့်သုံးရေ လုပ်ငန်းစဉ် ပေါ်ဖို့လား။ မပေါ်နိုင်။ ဘုရားလည်း ပွင့်ဖို့လား။ ဘုရားလည်း မပွင့်နိုင်။ ဗြဟ္မစရိယဝတလို့ ခေါ်ရေ ဘုရားပီးရေ နည်းလမ်းဟာ နိဗ္ဗာန်ကို ရအောင် နည်းလမ်း ပီးစွာပဲ။ နားလည်အောင် ပြောကေ။ အကုသိုလ်ကံနဲ့ ကုသိုလ်ကံ နှစ်ခုကိုလည်း ခံစားပြီး နေကေ ဆိုကေ တရားလုပ်ငန်း ပျောက်တေနရာ။ တရားလုပ်ငန်း မရှိလို့ အဓိပ္ပာယ် ထွက်တေ။ ယင်း ဝမ်းထဲမှာ ယင်း အယူ ရှိနေကေ ပြောလည်း ယင်း ပြော ပြောနေကေ အယူကိုတော့ ဖျောက်ရလိမ့်မယ်နော်။ အယူကိုတော့ ဗုဒ္ဓဘာသာ တစ်မျိုးသားပဲ ပန်မာကေ။ ကြာလို့ လုပ်ဝေ လုပ်ကေ ယင်း ကံကို ကုသိုလ် လုပ်ကေ စားပြီး အကုသိုလ် လုပ်ကေ ခံပြီး နေပဲလေ။ ကံ နှစ်မျိုးတည်း သိလို့ မပြည့်စုံလို့ နားလည်ရဖို့နော်။ ဒါ တစ်ခု သိရဖို့လဲ ဆို ကမ္မက္ခယ ကံကို ကုန်စေတတ်တေ ဉာဏ် တစ်ခု လို။ ယင်းဟာတိ ဘုရားဘက်က နိမရကေ တစ်ခု ပန်တိ လုပ်မလုပ်နိုင်။ ကမ္မက္ခယဉာဏ် ဆိုစွာလေ ဘုဒ္ဓက ဣဒံ မေ ပုညံ နိဗ္ဗာနဿ ပစ္စယော ဟောတု ဆိုကေ ကံ မကုန်ဘဲ နိဗ္ဗာန် ရဖလား။ ကမ္မက္ခယဉာဏ် ဘုရားဘက်က ဒေ ဉာဏ် ရချင်လို့ တရား နာကစွာပဲလို့ နားလည်သင့်ပါရေ။ ဒေ ဉာဏ် ရချင်လို့ နားလည်သင့် ဆိုကေ တရား နာရခြင်း အကျိုးကိုလည်း ဒကာ ဒကာမများ ဘုန်းကြီးများ ဟောတတ်ကေ တခါ ဆရာတော်များလည်း ဟောဖို့ ကိုယ် အစပြီးတတ် စာရှိကို လှန် မျက်နှာ စာအုပ် လှန်ပြီး ကြည့်ကေလည်း တွေ့တတ်တေနော်။ ကံကို ကုန်စေတတ်တေ ဉာဏ် မဟာပညာ မြတ်သော ပညာ အကောင်းကျတိုင်း ပြောနေ။ မဟာပညာသံဝတ္တနိကံ ဘိက္ခဝေ တံ ကုလန္တသမိံ သမယေ ပဋိပဒံ ပဋိပန္နံ ဟောတိ။ တရား နာကေ ဆိုစွာ ကံကို ကုန်စေတတ်တေ မြတ်သော ပညာ ရအောင် လုပ်စွာပဲ။ မြတ်သော ပညာလည်း နံပါတ် 1 ဝိပဿနာပညာ၊ နံပါတ် 2 မဂ်ပညာ။ ဒါ နှစ်မျိုး ရှိတေ။ နှစ်မျိုး။ ဝိပဿနာပညာ လာကေလည်း ကံ ကုန်ရေ။ ကံ ကုန်ဖို့ စရရေ။ မဂ်ပညာ ရောက်ပြီ ဆိုကေ ကံဟာ သူ့ အစွမ်းနဲ့ သူ ကုန်လာရေ။ အခိုက်အတန့်မဂ်ဉာဏ် လို့ ခေါ် ရဟန္တာ ဖြစ်ကေ ကံ အလုံး ဇာ ဖြစ်လာရေ။ ကုန်ရာ ကြောက်ဖို့ကိုက်ဖို့ ကုသလ ကုသိုလ် အကုသိုလ် ကံကို စွန့်ရေ။ ဘယ်လိုလဲ။ ကုသလ ကုသလံ ကမ္မံ ကုသိုလ် အကုသိုလ် ကံကို ဇဟံ စွန့်ရေ။ ကုသလ ကုသလံ ဇဟံ ကုသိုလ် အကုသိုလ် ကံကို စွန့်ရေ။ ယင်း စွန့်ရေ ဆိုရေ စကားကို နားမလည် လူတိက ကုသိုလ်လည်း မလုပ်ရ အကုသိုလ်လည်း မလုပ်ရ။ ဘယ်က နားလည်ခါနော်။ ဇာ ဖြစ်လို့ ထင်။ ဆရာ မရှိလို့။ ဆရာ မရှိလို့လား။ ကုသိုလ် အကုသိုလ် စွန့်စွာ ကုသိုလ်လည်း မလုပ်ရ အကုသိုလ်လည်း မလုပ်ရနော်။ ကုသိုလ် မလုပ်ရ ဆိုရေ စကားဟာ ယင်းဟာကို နားလည်မှု လွဲရေ။ အကုသိုလ် မလုပ်ရ အကုသိုလ်ကို စွန့်ရေ ဆိုစွာလည်း အကုသိုလ် ပါ အကုသိုလ်ကံ ပါ စွန့်ပလိုက်တေ။ ဟုတ်တေ။ ယင်းက လုပ်ချင်စိတ်လည်း မရှိ ပျော်လည်း မပျော် လုပ်လည်း မလုပ် လုပ်လည်း မလုပ်ကေ ကုသိုလ် ပါ ဆိုရေ။ ကုသိုလ်ကို ကြားခါ ငရုတ် ကြည့်ရေ ဆိုကေ ကုသိုလ် လုပ်တေလို့ မြင်ရေ။ သူတို့မှာ ယင်း ကုသိုလ်ဟာ မရှိရ။ နားလည်အောင် ပြောကေ ရဟန္တာ ပုဂ္ဂိုလ်တိ ဘုရား ခိတ်မီခိုလား။ ငရုတ် အမြင်နဲ့ ဆိုကေ ဇာ ပြောဖို့ ကုသိုလ်ရရေ သားစေ့ သမီးစေ့ ခိတ်ခိုလိုက် ဆိုစွာ ဇာ ကလို့ ကုသိုလ်နော်။ ဘုရား ရဟန္တာ ရဟန္တာ ကိုယ်တော်ကလေးများဟာ မြတ်စွာဘုရားကို ရိုသေရေ ခရီးကို ကြော်ရေ နေရာ ဖယ်ပေးရေ။ ငရုတ် မြင်နဲ့ ဆို ကုသိုလ်နော်။ သူတို့မှာ ယင်း အမူအရာ ရှိကျန်နေတေ။ ယင်း အမူအရာကေ ငရုတ် လုပ်စွာနဲ့ မတူလား။ ငရုတ် လုပ်စွာနဲ့ တူရေ။ ဘုရား အတွက် နေရာ ခင်းပေးရေ ကျောင်းဆောင် လုပ်ပေးရေ ငရုတ် လုပ်စွာနဲ့ တူရေ။ ပြင်ဘက်ကေ အမူအရာ ချင်း တူရေ။ ကုသိုလ် ဇာ ဖြစ် မရလဲ ဆိုကေ ယင်း လုပ်နေစွာတိကို ယင်း ရဟန္တာ ကိုယ်တော်ကလေးတိက ဇာ သိလဲ ဆိုကေ လုပ်နေစွာတိ ဒုက္ခပဲနော်။ ဇာ သိနေ။ ငရုတ်က ဇာ သိနေ။ ငါ ခိတ်ခို နေစွာပဲ။ ငါ ပါ ငါ သား ခိတ်ခို နေစွာပဲ။ ယပိုင် မပါလား။ ယင်း ဆင်း ရေ ယင်းဟာ ယင်း ဟာ ရေ ယင်း ဟာ ရေ နော်။ ရဟန္တာ ကိုယ်တော်ကလေး ကြည့်နဲ့ ဟို ဖြစ်စွာလေ။ ယကေ ရဟန္တာ မြင်ကြည့်လိုက် ရဟန္တာ ကိုယ်တော်ကလေး မြင်ကြည့်ကေလည်း ငါလည်း ခိတ်ခို စွာပဲလို့ ပြောရေ သူ။ ငါလည်း ခိတ်ခို စွာပဲ ငါလည်း တရား နာစွာပဲ။ ငါလည်းပဲ မြတ်စွာဘုရားကို ခရီးကို ခေါ်စွာပဲ၊ ငါလည်း နေရာဖယ်ပေးစွာပဲန။ ယခါ ကိုယ်က ငါ့လိုပဲ လုပ်ရမလား။ သူ အလုပ်တူရေန။ စိတ်ထား ယဟာရေ ယကို ကမ္မက္ခယ ကံကုန်ရေ ဉာဏ်ပါ။ ယင်း ကမ္မက္ခယဟာ ကုသက ကံကသာ လုပ်တိုင်းသာ အကျိုးပေးနေဖို့ စံစားခံစားနေဖို့ ဆိုကေ ယင်း ဉာဏ်ရဖို့ လုပ်ဖို့ အချိန်ရဖလား။ ယင်း ကံကို ခံစားနေကေ စံစားနေ ခံစားနေစွာနဝ် အချိန်ကုန်ရေ။ ယင်းတဲ့ မြတ်စွာဘုရား ပြောဝေ ကံပြီးတိုင်း အကျိုးပေးနေရေ၊ ကံပြီးကို တစ်ခုလည်း ရှောင်ဖယ်လို့ မရ ဆိုကေ ဘုရားလည်း ပွင့်ဖို့ မလိုရာ ဖြစ်လာဖို့နော်။ ဗြဟ္မစရိယ လို့ ခေါ်ရေ။ ကံကုန်အောင် ကျင့်ရေ အကျင့်ဝါ ကျင့်ဖို့ အချိန်ဝါ အချိန်နည်း မရ ဖြစ်လာဖို့။ ယင်းဟာ နားလည်မှုလွဲပြီး ခေတ်စကားနဲ့ ပြောကေလေ မသိတတ်လို့ပါ။ ကဲ မသိတတ် နားလည်မှုလွဲစွာ ဇာကြောင့်ပါနင်။ စာ မရှိလို့ပဲ။ စာ မတတ်လို့လား။ စာ တတ်စွာပဲ။ ပါရဂူမြောက် စာ တတ်နေစွာပဲ။ စီးပွား ပစ္စည်း ဥစ္စာ မရှိလို့လား။ စီးပွား ပစ္စည်း ဥစ္စာလည်း ရှိနေစွာပဲ။ သူဌေး သူခိုးမင်း ဧကရာဇ် ပဒီ သရိ စက္က မန္တ စည်းစိမ်တိ ရနေစွာပဲနော်။ ယင်း စည်းစိမ် ရဖို့အတွက် နည်းလမ်း ရှိတိခါ ပညာတိ မနော်ရေ။ စီးပွားကြောင့် ပညာတိလေ ဝါ ပြောပြောကေ စာ တတ်စွာ မနော်ရေ။ စာလည်း တတ်ရဲ့။ ခေတ်စကားနဲ့ ပြောကေ ပါရဂူမြောက်လည်း တတ်ရဲ့။ စီးပွားရေး ပါရဂူ သိကတဲ့တတ်ရဲ့နော်။ ငါရို့က စကေ ဘဝ ပါရဂူ ဘဝကို ရောက်ဖို့အတွက် အကောင်း ဘဝ ရှိ ပါရဂူမြောက် တတ်ကတ်တယ် မနော်တဲ့။ ဘဝမှာလည်း ဘုရား လူ့ဘဝ တို့ ရရဲ့။ လူ့ဘဝမှာလည်း စီးပွား ပစ္စည်း ဥစ္စာ နည်းရေ ဂုဏ် ပါဝါ နည်းကေတော့ အဆင်မပြေပါ။ ဂုဏ် ပါဝါ တိုးလို့ သူဌေး ပဒီ သရိ ဧကရာဇ် စက္က မန္တ စသည် လားရ မနော်။ အေး ဘုရား လားနေဖို့ ဆိုကေ ဗြဟ္မစရိယ ဝါဒ လို့ ခေါ်ရေ။ တရား ကျင့်သုံးခါ မရှိပါနော်။ ယင်းကြောင့် မြတ်စွာဘုရား တရားထဲမှာ ပရိသုဒ္ဓံ ဗြဟ္မစရိယ စင်ကြယ်သော တရား ကျင့်သုံးမှု တစ်ခု ပါလာရေ။ ယင်း စင်ကြယ်သော တရား ကျင့်သုံးမှု ဆိုစွာရေ တရား ကျင့်ရေလို့ ဆို ဗြဟ္မစရိယမှာ ခေတ်က ဇာ တွေးထားရေ။ စင်ကြယ်သော တရား ကျင့်သုံးမှုနော်။ စင်ကြယ်ရေ ဆိုကေ ဇာက စင်ရေလေ လို့ မေးစရာ ရှိ။ ကိလေသာ စင်စွာ။ ဇာက စင်ရေ။ ကိလေသာ စင်ရေ ဆိုစွာက ခန္ဓာ ငါးပါးမှာ ငါ ငါ့ဟာ မပါဘဲနဲ့ သိမြင်နေမှုကို ကိလေသာ စင်နေရေလို့ ခေါ်ရေနော်။ ငါရို့က မွီးလာလကပဲ သေရေထိရလေ ဇာ လုပ်နေစွာ ငါ ငါ့ဟာနဲ့ပဲ။ မြင်တိုင်း ကြားတိုင်း နံတိုင်း စားတိုင်း လုပ်ကိုင်တိုင်း ကြံတွေးတိုင်း ဇာ ပါနေရေ။ ငါ ငါ့ဟာ ပါနေ။ ငါ ငါ့ဟာက စင် အပြော ပါလား၊ တကယ် သဘော ပါနေ။ ယင်း မစင်ကြယ်ရေ ဗြဟ္မစရိယ။ နားလည်အောင် ပြောကေ ကုသိုလ် တို့ လုပ်ရဲ့။ နောက်က ဇာ ပါနေ။ ငါ ငါ့ဟာ။ ကုသိုလ် စွာမှာ အလှူလည်း လုပ်ရဲ့။ ဇာ ပါနေ။ ငါ ငါ့ဟာပဲ။ သီလ ဆောက်တည်ရဲ့။ ငါ ငါ့ဟာ ပါနေ။ ပတိစိတ်ရဲ့။ ငါ ငါ့ဟာ ပါနေ။ မေတ္တာ ပို့ရဲ့။ ငါ ငါ့ဟာ ပါနေ။ အပြော ပါလား၊ တကယ် စိတ်က ပါနေလား။ ယင်း တကယ် စိတ်မှာ ငါ ငါ့ဟာ ပါနေစွာတိ ကိလေသာပဲ။ ယင်းကို တရား နာဖူး လူတိ တရား အားထုတ်ဖူး လူတိ ဖြစ်တေအတွက်နဲ့ မြင်သာအောင် ပြောကေ ငါ ဆိုစွာက ဒိဋ္ဌိ၊ ငါ ငါ့ဟာ ဆိုစွာက တဏှာ။ တဏှာ ဥပါဒံ၊ တဏှာ ပစ္စယ ဥပါဒနာ၊ ဥပါဒနာ ပစ္စယ ကံ ပေါ်နေရထွာ။ ဘဝ ကံ ပေါ်နေ။ ကမ္မ ဘဝ လား။ ကမ္မ ဘဝ ဆို ကုသိုလ် လာ မနော်။ အကုသိုလ် လည်း လာဖို့သူနော်။ ကုသိုလ် အကုသိုလ် လာ ကံ ပေါ်ကေ ယင်း ကံမှာ ဇာ ပါနေလေ ဆိုကေ တဏှာ မာန ဒိဋ္ဌိ။ ပြောနေကျ စကားနဲ့ ပြောကေလေ တဏှာ မာန ဒိဋ္ဌိ။ တဏှာမှာ နောက်ဆွေ တစ်ခု ပါကေ မာန။ မာန လို့ သိထွာ မဟုတ်။ ငါ မှ လုပ်နိုင်ရေ၊ ငါလို လုပ်နိုင်စွမ်း ရှိသူ မရှိ။ ပင်မလာလောက်သူ။ ယင်း မာနရေနော်။ ယင်းကို ဒိဋ္ဌိနဲ့ ဆိုကေ လူ အများ နားလည်အောင် ပြောကေ အသက် ရှိလို့ လုပ်နေရစွာပဲ။ အသက် မရှိကေ လုပ်က မလုပ်နိုင်ရ။ အခုလည်း ကိုယ်က သူက ပင်လာတတ်တယ်။ အသက် ရှိလို့ အလှူ လုပ်နေစွာ၊ အသက် ရှိလို့ သီလ ဆောက်တည်နေစွာ၊ အသက် ရှိလို့ တရားနာနေစွာ ဆိုကေ ယင်းဟာကို စိတ်ထဲမှာ ယပိုင်လာကေ အလှူလုပ်တေ၊ သီလဆောက်တေ၊ တရားနာရေ ဆိုစွာ အသက်ထဲက လာမနေလား။ ယင်းအသက်ထဲ ဒါဟာ ဒိဋ္ဌိပဲ။ ဒိဋ္ဌုပါဒံလို့ ခေါ်တယ်။ ယင်းဒိဋ္ဌုပါဒံ နောက်ကို ဆုတ်လိုက်ကေ တဏှာပဲ။ ယကေ ဒေ တဏှာ မာန ဒိဋ္ဌိသည် တွဲနေသူ။ ဇာလေ ကိုယ်က ကြောက်လေ ကြောက်ဘူးစွာ မနော်။ ရလေ ရတယ်။ ယင်းကို မလဲသာ ထင်သာအောင် နားထောင်လို့ ကြည့်လိုက်ကေ တဏှာပစ္စယ ဥပါဒါနံ၊ ဥပါဒါနပစ္စယ ဘဝေါ။ ဘဝပစ္စယ ဇာတိ ဆို ဆက်ဖို့ အကျိုးပြုဖို့ရရေ။ ယင်းက ပစ္စုပ္ပန်ခန္ဓာမှာ ကံကသာ လုပ်တိုင်း ခံစားရတယ်၊ လုပ်တိုင်း စံစားရတယ်လို့ ယပိုင်ယူဆနေကေလ့ ဗြဟ္မစရိယဝါဒလို့ ခေါ်တယ်။ တရားကျင့်သုံးမှုဟာ ပျောက်တေယာ။ လောကကြီးမှာ ယင်းဗြဟ္မစရိယဝါဒ ပျောက်နေလို့ အခုထိ ဒုက္ခရောက်နေကေစွာ နော်။ ယင်းဗြဟ္မစရိယဝါဒမှာ ဇာဗြဟ္မစရိယလေဆို ဘုရားပွင့်လာခါ ပရိသုဒ္ဓ ဗြဟ္မစရိယ နော်။ စင်ကြယ်သော ဗြဟ္မစရိယပါ။ စင်ကြယ်သော ဗြဟ္မစရိယဆို ငါတို့က တရားမနာဘူးလူဟာ အလှူလုပ်ကေ စင်ကြယ်မနားလည်လို့ပဲ နားလည်ခါသူ။ သီလဆောက်တေ၊ ပတိစိတ် မေတ္တာပွားကေ ကမ္မဋ္ဌာန်းထိုင်ကေ စင်ကြယ်နေရလို့ ထင်။ မစင်ကြယ်။ နောက်က ဇာပါနေ၊ ငါ ငါဟာ ပါနေ နော်။ စာနဲ့ဆိုကေ တဏှာဥပါဒံ ပါနေ။ တဏှာဥပါဒံ ပါနေစွာကို နောက်က ဇာပါနေ၊ ငါ ငါဟာ ပါနေ။ ယင်းကို တခါတလေကျ ဘုန်းကြီး မိန့်ပြမနော်။ အို သူတော်ကောင်း ဥပုသ်မပြတ် ကုသိုလ်လုပ်တေ။ ဥပုသ်မပြတ် ကုသိုလ်လုပ်ကေ ဇာကောင်း ယလောက် ကုသိုလ် အားစိတ်ပါလေဆို ဟို အားမစိတ်ကေ ကုသိုလ်မရှိ နောက်ဘဝ ဒုက္ခရောက်ဖို့နဲ့ခါ။ ကုသိုလ်မရှိစွာ အကုသိုလ် ပြုစွာ။ ကုသိုလ်ရှိကေ နောက်ဘဝ ချမ်းသာဖို့နဲ့ခါဆိုကေ ကုသိုလ် အကုသိုလ် ဟူသမျှသည် ချမ်းသာဆင်းရဲကို ခံစားနေရတယ်၊ စံစားနေရတယ်လို့ အဓိပ္ပာယ်ဟာ သူက တခါယူပြီးသားပါလား နော်။ ယပိုင် ကိုယ့်စိတ်ထဲမှာ ရှိမရှိ။ ကိုယ့်စိတ်ထဲမှာ ရှိနေတယ်။ ယ တဏှာဥပါဒံ ကံပဲ။ မုချခံစားရဖို့၊ မုချစံစားရဖို့ ဒါက မလွတ်နိုင်။ ယပိုင်ဆိုကေ တရားကျင့်သုံးမှုဟာ အောင်ပျောက်သွားခါရ နော်။ ယခါ ဒါ ဇာကောင်း ယပိုင် ဖြစ်နေလေဆိုကေ ခန္ဓာကိုယ်ထဲမှာ ငါ ငါဟာတိ ပါနေလို့ပါလား။ ဗြဟ္မစရိယ ကျင့်သုံး ပျောက်နေတယ်။ ကုသိုလ်လုပ်ရက် ငါ ငါဟာ ပါနေတယ်။ ပရိသုဒ္ဓ ဗြဟ္မစရိယ၊ စင်ကြယ်သော ဗြဟ္မစရိယ ကျင့်သုံး ဇာဖြစ်နေတယ်၊ ပျောက်နေတယ် နော်။ ယင်းကို မြတ်စွာဘုရား ထိုမှာ အင်္ဂုတ္တမှာ ဟောထားရှိတယ်။ လောဏကပလ္လသုတ်တံ ဆိုစွာ ဆားခွက်၊ ဆားခွက် ဆားခွက်နဲ့ ဥပမာပြပြီး ဟောထား။ ဝေ ယင်း ငါ ငါဟာ ရှိနေလို့ရှိကေလ့ အနည်းငယ်သော အကုသိုလ်လုပ်တေလူလေ့ သေကေ အပါယ်ရောက်တေယာပဲလား ထွာ နော်။ တချို့ မပြောပလောက်တေ အကုသိုလ်နဲ့ အပါယ်ရောက်ထောက်စွာတိ ရှိတယ်။ ဒကာဒကာမများ နားလည်ကေနော်။ ဥပမာ ပေါ်လွင်အောင် ပြောကေဆိုကေ ပြောရဖို့ဆိုကေ မာရ်နတ်က မိဖုရားကြီးပဲ နော်။ မပြောပလောက်တေ အကုသိုလ်ရှိပဲ။ မပြောပလောက်တေ အကုသိုလ်ရှိနဲ့ ဇာရောက်ခါသူ သေခါ ငရဲရောက်ခါ ခုနှစ်ရက်တော့ နော်။ ရောက်ခါ ယဟာ ဇာကောင်းလေဆိုကေ လုပ်သမျှသည် ငါခံစားရဖို့လို့ ယပိုင် အယူအဆ စွဲနေတယ်လား။ ယပိုင်စွဲနေကေ ပစ္စုပ္ပန်ခန္ဓာမှာ တရားလုပ်စွာ ပါရဲ့လား။ တရားနှလုံးသွင်းစွာ မပါ။ ယ အဘဝိတကာယ၊ အဘဝိတသီလ၊ အဘဝိတစိတ်တ၊ အဘဝိတပညာ လေးချက် ဘုရားကလေ ဝေ ကိုယ်ကိုလေ့ မပွားလား။ ကာယာနုပဿနာလေ့ မရှုတတ်လား ထွာ နော်။ ယဝိသုခ သီလဘာဝနာ၊ အဘဝိတသီလ၊ သီလကိုလေ့ မပွားတတ်ပါ နော်။ စိတ်ကိုလေ့ ပွားအောင် ပွားထိုက်စေ စိတ်မရှိပါ။ ပညာလေ့ မပွားတတ်ပါ။ အေ ဒကာဒကာမကို အတိုရှည် ပြောလိုက်ကေ တရားကို နားလည်မှု တစ်ခုလေ့ မရှိပါ နော်။ တရားကို နားလည်အောင် သင်ယူမှု တစ်ခုလေ့ မရှိလား။ ကုသိုလ်ရှင်နဲ့ပဲ နေစွာ သေခါနီးခါ မပြောပလောက်တေ အကုသိုလ် လာပြီး ယူတခါ ဆွဲတခါ ပါတခါရ နှမြောဖို့ မကောင်းလား။ ယင်းတွက်နန့် ဒကာဒကာမရို့ နားလည်အောင် ပြောကေ ကုသိုလ်က လုပ်ရစွာက အားကိုးလောက်တေဟာ ဟုတ်ရဲ့လားလို့ မေးကေ အဖြေ ဇာထွက်ဖို့၊ မဟုတ်ပါ။ ယင်းနန့် မြတ်စွာဘုရားက ယင်းကို ထောက်ပြရေ။ ခန္ဓာမှာ တရား မပွားလို့ဝေ၊ တရားပွားနေကိုလေ့ တစ်ခါလေ့ နှလုံးသွင်းလို့ မရှိ၊ နားလေ့ မထောင်၊ နှလုံးလေ့ မသွင်းလို့ သိကေ မပြောပလောက်တေ အကုသိုလ် ဆင်နန့် လုပ်ထားရေ။ ကုသိုလ် အများကြီးပဲ။ ယင်းကုသိုလ်က ဟို မဖြစ်လေ့ ကျေးဇူး မပြောနန့်နော်။ ယကေ ကုသိုလ်က အားကောင်းဖို့လား၊ တရားက အားကောင်းဖို့လား။ ယင်း ပရိသုတ္တ ဗြဟ္မာ သိရလာရေ။ ဘုရားသာသနာနန့် တွေ့ခါ တရားပွားရေစေ နားလည်ဖို့ လိုရေလား။ ငါ မြတ်စွာဘုရား ဥပမာတစ်ခု ပီးရေ။ ငါ ဥပမာတစ်ခု ပီးမလဲဝေ ဘုရားကနော်။ ဆားခဲတစ်ခဲဝေလား။ တစ်ပိဿာလောက် ကျ ဆားခဲတစ်ခဲ ဆိုရလေနော်။ တစ်ပိဿာလောက် ကျရေ ဆားခဲတစ်ခဲကို ဝေလား။ ရီတစ်ပုလင်းလောက်မှာ၊ မဟုတ် တစ်ဂါလန်လောက်မှာ ဆိုပါရလေ။ ယင်း တစ်ဂါလန်လောက်မှာ ရောပလိုက်လား။ ဝီသာ ယင်းရီကို မွှေးကြည့်လား။ သောက်နိုင်ဖို့လား။ ဇာဖြစ်လို့ဟာ ငန်ထဲမှာ ငန်အကြီး ခါရေ၊ ငန်အကြီး ခါရေနော်။ တစ်ခါတည်း ထွီးပလိုက်ရရေ။ ယကေ ငုတ်က တစ်ဂါလန်လောက် ရှိရေ ရီနော်၊ ဆားခဲက တစ်ပိဿာလောက်နော်။ ယင်းမှာ ထည့်လိုက်တေ မသောက်နိုင်တော့ လက်တွေ့ရနော်။ ဇာဖြစ်လို့ ငန်လို့ ခါလေလို့ မေးကေ အဖြေ ထုတ်ကြည့်စမ်း။ ဟမ်၊ ဆားများရေ၊ ဆားများရေ။ ဆားများရေဆို တစ်ဖက်က ရှိမနော်။ ယင်း နောက်က ရီနည်းရေ။ ဆားကတော့ သဘာဝက သူ့မှာ ဆားခဲလို့ ပြောတာမလား တစ်ပိဿာနော်။ ဆားက တစ်ပိဿာလေ၊ ရီက ဇာဖြစ်နေ တစ်ဂါလန်လောက်။ ယင်းမှာ အဖြေထုတ်ဖို့ဆိုကေ ဆားများလို့လို့ အဖြေထုတ်စွာဟာ အဖြေမမှန်။ နဂိုက ဆားခဲ ပြောတာမလား၊ တစ်ပိဿာပဲဆို များရေ နည်းရေတော့ မရှိရ။ နားလည်ကြလေနော်။ တစ်ပိဿာပဲ သူ။ ရီက တစ်ဂါလန်ဆိုကာ ကိုယ့်ဉာဏ်မှာ ထင်ရဖို့ဆို ဟာ ရီနည်းနေရေ၊ သောက်လို့ မသောက်နိုင်၊ ငန်လို့ တူးပြီး ခါလာဖို့နော်။ ယင်း အဖြေအမှန် ထုတ်ဖို့ဆို ဇာဖြစ် ထုတ်ရဖို့။ အေး ဘယ်ဖြစ် ထုတ်ရဖို့။ ဆားများလို့ ဆိုတာ မဟုတ်။ အဖြေမှန် ထုတ်စွာ ယပိုင် စာမေးပွဲ ဖြေကေ ရဖို့မဟုတ်၊ အမှတ်ရဖို့ မဟုတ်နော်။ မြတ်စွာဘုရားကလေ့ အဖြေထုတ်ပြီးစွာက ရီနည်းလို့ဝေ လိုက်ထားနော်။ ရီနည်းကေ ဇာဖြစ်တေ။ ယင်း မြတ်စွာဘုရား ပြောလေ စကားက တရားပွားမှု တစ်ခုလည်း မရှိလား။ နည်းရေ။ အကုသိုလ်တိ ကုသိုလ်တိ များနေဖို့လေ။ ကုသိုလ်များကေ ကုသိုလ် ဆင်ရဖို့၊ အကုသိုလ်များကေ အကုသိုလ် ခံရဖို့ မနုၤ။ ဆားခဲနန့် တူရေလားနော်။ ဇာဖြစ်လို့ ရီနည်းနေရေလား။ ရီနည်းနေဆို ခန္ဓာမှာ တရားရီ ပရိသုတ္တ ဗြဟ္မစရိယ တရားရီဟာ တစ်ခုလည်း မရှိ။ ငါတို့ စီ ပြောက ဓမ္မရီအေး၊ တရားရီအေး အမလိုက် ဆေးလို့လေ။ ဒါနကို ရီအေးလို့က မခေါ်။ ဒါနကိုလည်း ရီမခေါ်၊ သီလကိုလည်း ရီမခေါ်၊ ပတိကိုလည်း ရီမခေါ်၊ မေတ္တာကိုလည်း ရီမခေါ်၊ ကမ္မဋ္ဌာန်း 40 ကိုလည်း ရီမခေါ်နော်။ ရီဆိုစွာ တရားကိုပဲ ခေါ်။ ယင်းတရားကလေ့ ဒကာဒယကာမရို့ သိတတ်ရ ဘုရားက ဟောပြီးရေ တရားလေ။ ယင်းတရားဟာလေ့ ကာယဘာဝနာ၊ သီလဘာဝနာ၊ စိတ္တဘာဝနာ၊ ပညာဘာဝနာ ဒေဟာမနော်။ ယင်းတွက်နန့် ခန္ဓာကိုယ်မှာဝေ ကာယဘာဝနာတို့ ခန္ဓာကိုယ်ကို ပွားရေ ပညာ၊ သီလကို ပွားရေ ဉာဏ်၊ စိတ်ကို ပွားရေ ဉာဏ်၊ ပညာကို ပွားရေ ဉာဏ် မရှိဆိုစွာ သိလို့ကြည့်ကေ ခန္ဓာကိုယ်ကို အမှန်မသိတတ်တေ ပါရေနော်။ အမှန်မသိတတ်စွာ ပါရေတွက်နန့် အမှန်မသိတတ်စွာ ဇာနန့် တူလေဆို ရီနည်းစွာနန့် တူရေလားနော်။ အမှန်မသိတတ်ဆိုကေ ဆားခဲများနေရ တစ်ဖက်က ရေနော်။ ရီနည်းစွာနန့် တူရေလား။ သောက်တတ်ရ ဒုက္ခများနေတူ။ ယခါ မြတ်စွာဘုရားက အနည်းငယ်သော အကုသိုလ် ရှိတာဝေ၊ တစ်ခု ထုတ်ပြတယ် သိသာအောင်လေ။ ယင်း အကုသိုလ်ပဲလား။ အနည်းငယ်အကုသိုလ်၊ အနည်းငယ်အကုသိုလ်ပဲ။ ကုသိုလ်ကတော့ အများကြီး ရှိမနေ။ အနည်းငယ်သော အကုသိုလ်ပဲ။ သို့သော် ယင်း အနည်းငယ်သော အကုသိုလ်ရှင်နဲ့ဝေ အပါယ် မရောက်ပါနော်၊ အပါယ် မရောက်ပါလား။ ဇာဖြစ်လို့လဲဆိုကေ ပထမခါ ဟိုကသူကတော့ ပြောကေချင် အကုသိုလ် လုပ်ကေ နည်းနည်းများများ အပါယ် ရောက်ဖို့၊ အကုသိုလ် လုပ်ကေ အပါယ်မှာ ခံစားရဖို့၊ ကုသိုလ် လုပ်ကေ ကောင်းရာ သုဂတိမှာ စံရဖို့လို့လေ။ အခု ကောင်းရာ သုဂတိတော့ ထည့် မပြောရလေ သူကနော်။ အနည်းငယ်သော အကုသိုလ်ပါလား။ အနည်းငယ်သော အကုသိုလ်ရှင် လုပ်တယ်၊ သီခါ အပါယ် မရောက်ဝေလားနော်။ ယင်းကို ဒကာဒကာမတို့ အခါဟာတော့ အထူး မပြောလို။ သီခါ နင်းခါ ကိုယ်ကသူက ကုသိုလ်ကို သတိရပါလို့ ပြောကေစွာဟာ ဇာရောက်မှာ ကြောက်လို့ရှင်၊ အပါယ် ရောက်မှာ ကြောက်လို့နော်။ ရှင်ပြုစွာ သတိရပါ၊ အလှူ လုပ်စွာကို သတိရပါ၊ ကျောင်း ဆောက်စွာတိ၊ ကန် ဆောက်စွာတိနော်၊ ဘုရား တည်စွာတိ။ ရခိုင်လူမျိုးက ဖိသာ ချမ်းသာပြီဆိုကေ ဇာ လုပ်ကေတယ်။ ဘုရား တည်ကေတယ်နော်။ ရှေးခါ ဆိုကေ ရွှေဘုရား၊ ကိုယ့်မှာ ရွှေတိ ရှိမနော်။ ရွှေတိကို ဘုရား ထူးပြီး ကိုးကွယ်ကေတယ်နော်။ ယင်းဟာတိ ကုသိုလ် အများကြီးနော်။ ယင်း ကုသိုလ် အများကြီး ဖြစ်တဲ့အတွက်နော် သီခါ နင်းခါ အကုသိုလ်တော့ ဖြစ်နေရဲ့နော်။ ယင်း ဇာဖြစ်ကေ ကုသိုလ် သတိရပါ။ ကုသိုလ် သတိရပါဆိုကေ သေကေ လူကလည်း အေး ဆိုပြီး သတိ ရှိထားတယ်။ သတိ ရှိထားပြီးကေ ကုသိုလ် သတိရကေ တစ်သက်လုံး လုပ်ထားကေ အကုသိုလ် သိကေ ဝင်နေသေးရဲ့လား။ ယင်းဟာ တကယ် မဲ့ပညာ မပေါ်သေးနော်။ တကယ် မဲ့ပညာ မပေါ်သေး။ ကုသိုလ် အကုသိုလ်ပဲ။ ယင်း မြတ်စွာဘုရားက ကုသိုလ် ဆိုစွာ အကုသိုလ်ကို တွန်းပလိုက်ပါတယ်လား။ ကုသိုလ်က ပဟာယက တရား၊ တွန်းတတ်တေ တရား။ အကုသိုလ်က ပဟာတပ္ပ တရား၊ အတွန်းခံ တရား။ အကုသိုလ်က ပဟာယက၊ ကုသိုလ်က ပဟာတပ္ပ။ ဘယ်လို မဟုတ်ဘုရားက မြတ်စွာဘုရား မလင်စွာက ကုသိုလ်က ဝေလား ပဟာယကလား၊ တွန်းတတ်တေ တရား။ အကုသိုလ်က အတွန်းခံ တရားလား။ တစ်သက်လုံး လုပ်ထားကေ အကုသိုလ်တိကို သူ တစ်ခါတည်း တွန်းချလိုက်တယ်နော်။ တစ်သက်လုံး လုပ်ထားကေ အကုသိုလ်တိကို တွန်းချလိုက်ကေ သူ သေကေ နောက်ဘဝမှာ ဟို ဖြစ်ဖို့လား၊ အပါယ် ရောက်ဖို့လား။ ဇာဖြစ်လို့ ကုသိုလ် ကြေပွားတော့ ယင်းဟာ ဘာဝိတကာယရေ။ ဟို ဘာဝိတကာယ၊ ဘာဝိတသီလ၊ ဘာဝိတစိတ္တ ဆိုကေ စကား ရှည်တခင် များနေလို့ တစ်လုံး ရှည်တယ် ပြောကေ တရား နှစ်လုံး သွင်းလို့ပဲ။ တရား နှစ်လုံး သွင်းကေ ဆိုစွာ တရားလား ရုပ်နာမ် သိပြီး ဖြစ်ပျက်မြင်စွာလား။ အရိယာ မဟုတ်သေးနော်။ ယင်း ဝိပဿနာဉာဏ်တိ ဇာဉာဏ်ကို ကျေးဇူးပြု။ ရုပ်နာမ် သိ ဆိုစွာလေ ရုပ်နာမ်ကို သူများ ပြောထားပိုင် ရုပ်နာမ် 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 ရပိုင်လား။ ခန္ဓာကိုယ်မှာ ရုပ်နာမ်လား။ လောကစကားနဲ့ ပြောကေ အခု ဘုန်းကြီးများ ပြောချင်ကေ စိတ်နဲ့ ပြောနေကေ။ ပြောချင်စိတ်က နာမ်တရား၊ ပြောလို့ အသံထွက်နေစွာက ရုပ်တရား။ ဒကာဒကာမများလေ ထောင်ချင်ကေ စိတ်နဲ့ ထောင်နေကေစွာပဲ။ ထောင်ချင်ကေ စိတ်က နာမ်တရား၊ အသံကြားစွာက ရုပ်တရားပဲ။ ယင်းဟာကို ဟေး ယင်းဟာ ရုပ်နာမ် ဖြစ်ပျက်နေပါကေလို့ သိလိုက်ကေနော်။ ယပိုင် သိလိုက်ကေလို့ သိကေ ဟို ကုသိုလ် အကုသိုလ်ကို နှစ်လုံး သွင်းနေလား၊ တရား နှစ်လုံး သွင်းနေလား။ ဘာဝိတကာယရေ အဆင်ပြေလားယနော်။ ဖာ ဆရာက နေရလာကေ ဆိုကေ မြင်တိုင်း ကြားတိုင်း နံတိုင်း စားတိုင်း လုပ်ကိုင်တိုင်း ကြံတွေးတိုင်းမှာနော် ဇာ ပွားနေသူ။ ဉာဏ် ပွားနေသူ။ ဘာဝိတပညာ၊ ဘာဝိတသီလ၊ ဘာဝိတစိတ္တ။ စိတ်ကို လေ့ ပွားကေ ပညာ လေ့ ပွားကေနော်။ အတိုရှည် ပြောလိုက်ကေ သပ်သပ် ဉာဏ် ပွားနေ။ ဉာဏ် ပွားနေဆို ဇာ မြင်နေသူ။ သပ်သပ် ဒုက္ခပဲနော်။ ဇာ ဒုက္ခ။ ရုပ်နာမ် တို့၏ ဖြစ်ပျက်မှု ရှိနေကေ ဒုက္ခ။ ယင်းကို မိုးကုတ်ဆရာတော်က ဇာ ပြောသူ။ ဖြစ်ပျက်မြင်အောင်ကေ လမ်းနေကေ ထိုင်နေကေ ပြောနေကေလို့ မြင်စွာတိ ဖြစ်ပျက်မြင်ဟာ ပျောက်လားယနော်။ ယဟာကို ဖြစ်ပျက်မြင်အောင် ကြည့်လိုက်ကေ ကိုယ့်ခန္ဓာကိုယ်မှာ ဇာ ဖြစ်နေရော။ ဖြစ်ပျက် မဂ္ဂဉာဏ်ရှင် ထွန်းနေရ ဘာဝိတပညာ နော်။ ယပိုင် ပွားနေခါ ခုတခါ ပြောကေ စားခေတ်လေ။ ယင်းစားခေတ်ကို ခန္ဓာကိုယ် နော်။ ယင်းစားခေတ် ခု တစ်ပိဿာ နော်။ ဥပမာတစ်ခု ပေးကေ တစ်ပိဿာ ရှိကေ စားခေတ်ကို ဝေ အခု ငါရို့ ဘုန်းများ စကားနဲ့ ပြောကေ ဟို လေးမလို့ အထက်မှာဆို အဲ့လို ဆိုမနော်။ ယင်း လေးမလို့ အထက်မှာ မလိုက်မှာ လာပြီး ချဖို့ ကုလားတန် အထက် မလိုက်မှာ ဒီ စစ်တွေမြို့နားမှာ မလိုက်မှာ ချလို့ မပြေ အဆင်မပြေ နော်။ လေးမလို့ မလိုက်ဆိုစွာ အဇာပင် ရေဆိုရမနော်။ ကုလားတန် မလိုက်ဝါ အထက်မှာ လာပြီး တက်ပြီး ရေဆိုကြည့်ရ။ ယင်းမှာ ယင်း စားတစ်ပိဿာ ချလိုက်။ စားတစ်ပိဿာ ချခါ နော်၊ ယင်း လေးမလို့ရီ ကုလားတန်ရီ ငိုင်ဖို့လား။ ဒါပဲလို့ရှင် ဟာ ရီမျောလို့လိုက်တော့ ခရပြော ဥပမာ ပိဿအလွေရှင်နော်။ ပိဿအလွေရှင်တော့ ရီမျောလို့ဝေ လား။ ရီမျောကေ ယင်းရီကို သောက်လို့လေကရေ ဆိုလို့လေကရေ စားခါရပါဝါဆို စားကဝေ ဇာဇာ ပြောက်လို့ မသိ။ စားနဲ့ ကံနဲ့ တူ အကျိုး ဖြစ်နေတယ်လား။ တရားပွားကေ ကံဟာ အကျိုး မဖြစ်နိုင် ဒါ နားလည်ရဖို့ နော်။ ယကံ ဟိုက တစ်ပိဿာ ဟို တဂါလံရီ မလိုက်ရီလို့ ပြောသားမလား။ ယ ဥပမာစကား အေခန္ဓာဟာ တစ်လံခန္ဓာ တိုင်းကေ တစ်လံပဲ ရှိတယ်။ ဒါ နားလည်အောင်နော်။ ခန္ဓာဟာ တစ်လံ ထွာကေ အနံတစ်ထွာပဲ ရှိတယ်။ ယင်းအနံတစ်ထွာမှာ မွီးရေလောက်ကပဲ သီရေထိ စားကြေးခိုင်းတယ်။ ငါ ငါဟာ နော်။ ယပိုင်ဆိုကေ ယင်းခန္ဓာဟာ အချိုလာဖို့လား၊ ကြာလာဖို့သူ။ ယင်းတနဲ့ စည်းစိမ်ရတိုင်း စည်းစိမ်ရတိုင်း စားလို့ ခံစားလို့ မကုန်ဖြစ်စွာ ဒီဟာပဲ ဆငါရေ သောက်နေလို့ နော်။ အရင်ကလေး ပိုင်ခံလို့ သီပခါရ။ အခုက တသီထိ စည်းစိမ် ဆန်နေတော့ နော်။ အေးလေ ဝလားဆို မဝပါ။ ဒီကလေး သီရပါ နောက်ဘဝ မကောင်းတာ သုဂတိကော ကြည်နဲ့ကဆို ရတွေ့ ဒီက တစ်လံလောက်မှာ တဂါလံလောက်မှာ ဇာကြေးခိုင်းနေသူ စားကြေးခိုင်းတယ်။ ကိုယ်က သူကလေ စားကြေးခိုင်းကေ ဒကာဒကမတို့ ဘုရားအပြစ်လား ကိုယ်မသိစွာ အပြစ်လား။ စားနဲ့ကံနဲ့ တူဟေ နော်။ စားနဲ့ကံနဲ့ တူဟေ သူကြေးခိုင်းနေ သူကြေးခိုင်းနေကေ သူအပြစ်ပြော လာဖနဲ့က နော်။ ယင်းကြောင့် ယင်းဟာကို ဇာလုပ်ရလေဆိုကေ စားကိုလေး ဖေလို့ ဖေလို့မရ။ သဘောပေါက်ရဲ့လား။ ရီကို မျောအောင် လုပ်ရဖို့။ ဇာရီဆို တရားရီ။ တရားရီဆို မျောအောင် လုပ်ဆို ခုတခါ မြင်တိုင်း ကြားတိုင်း နားတိုင်း စားတိုင်း လုပ်ကိုင်တိုင်း ကြံတွေးတိုင်း ဒကာဒကမများ စာနဲ့ ပြောကေ ပရိစ္ဆေယလေ။ ပရိစ္ဆေယဆို အလေ့အကျင့် အလေ့အကျင့်။ အရင်က စားခတ်တဲ့ အလေ့အကျင့် ရှိမလား။ အခု ဇာအလေ့အကျင့် ရီမျောအောင် လုပ်တဲ့ အလေ့အကျင့်။ ကံတို့ သူ ရီတို့ အထားမနော်ဒီ အရောတစ်လံ အနံတစ်ထွာ ရီအင်္ဂီတစ်ခု အထားမနော်။ ယင်းဟာမှာ ဇာခါရဖို့လေဆိုကေ စားတို့ ခိုင်းနေဟိ ရီမျောအောင် လုပ်ကေ ခိုက်တေစား ကိုယ့်ကို အကျိုးဖြစ်နေဖို့လား။ ရီမျောအောင် လုပ်ပါ။ ရီမျောအောင် လုပ်ကေ မြင်တိုင်း ကြားတိုင်း နားတိုင်း စားတိုင်း လုပ်ကိုင်တိုင်း ကြံတွေးတိုင်းမှာ ဒကာဒကမတို့ ဒီ တရားလို့ဆိုကေ နှလုံးသွင်းကေ ရီကို မြင်တိုင်း ဇာဖြစ်နေ ရုပ်နာမ် ဖြစ်ပြီး ပျက်စေလို့ သိစွာကို အရင် လေ့လာရဖို့။ ပရိစ္ဆေယလေ။ မြင်နေဆိုစွာ မြင်နေလို့ ပြောကစွာပဲ အားလုံးသူ ငရုတ်သာ သိစွာမဟုတ် ခွေးဝဲ ကျင်းကလေး မသိလား။ မြင်နေလို့ သိနေစွာဟာ အသိမှန် မဟုတ်ပါ။ ကြားနေလို့ သိစွာလည်း အသိမှန် မဟုတ်။ နားနေ စားနေ လုပ်ကိုင်နေ ကြံတွေးနေလို့ သိစွာလည်း အသိမှန် မဟုတ်။ နောက် စာသံ ပီသံနဲ့ ပြောကေ ဟို ခန္ဓာတို့ ထိထိမိမိ သိနီစွာ မဟုတ်နန့်။ ခန္ဓာတို့ ထိထိမိမိ သိနီစွာ မဟုတ်ဆို ဇာပါလဲဆို ငါးမနုၤ၊ ယ ခန္ဓာတို့ ထိထိမိမိ သိနီစွာ မဟုတ်ရေ။ ငါ့မျက်စိနဲ့ မြင်ရေနန့်၊ အသက်ရှိလို့ မြင်ရေဆိုစွာ ခန္ဓာတို့ ထိထိမိမိ သိနီစွာ မဟုတ်။ မြင်မှုနဲ့ ပိုင်လား မနုၤ။ ကြားမှုနဲ့လည်း ပိုင်၊ ငါကြားရေ၊ ငါ့နားနဲ့ ကြားရေ၊ ငါ အသက်ရှိလို့ ကြားနီရရေဆိုစွာ လားလီ ဖြစ်ရေ၊ လားလို့ရ မနုၤ။ သိရေဆိုတာလည်း အသက်ရှိ သိနီရနန့်က ငါကိုယ်တိုင် သိနီစွာပဲနန့်။ ငါ့စိတ်နဲ့ ငါ တွေးကြံပြီး နားလည်ပြီး သိနီစွာပဲဆိုကေ ယင်းကို တဏှာမာနဒိဋ္ဌိလို့ ခေါ်ရေ။ ယင်း တခြားလား ဆားခန်းနီစွာလား။ ငဲဆားကို ပျောက်ချင်ကေ ဇာလုပ်ရဖို့ ရေအများ ထည့်နန့်။ ရေအများ ထည့်ကေ တကား ရေအေး ထည့်လိုက်။ သူ မြင်တိုင်း၊ ကြားတိုင်း၊ နံတိုင်း၊ စားတိုင်း၊ လုပ်ကိုင်တိုင်း၊ ကြံတွေးတိုင်း ကိုယ်က သင်ယူထားရနော်။ ဒီဟာ ငါသူ မဟုတ်ကြ ရုပ်နာမ်ပဲ။ ယင်း ရုပ်နာမ် ဖြစ်ပျက်ကို သူက မြင်တိုင်း သတိရှိလေလို့ ကြည့်လိုက်။ ခုတခါ ကာယဘာဝနာ၊ ဘုရားရှင် သုံးထားတဲ့ စကား၊ သီလဘာဝနာ၊ စိတ္တဘာဝနာ၊ နောက်ဆုံး ပညာဘာဝနာ။ ဒါရှိ တစ်ခု ထည့်လိုက်။ ထိုလဲဆိုကေ ခုတခါ စကားတစ်ခွန်းနဲ့ ပြောကေ ယင်း မြင်နီမှုမှာ ရုပ်နာမ်သိကေ ပညာရှိ ထည့်ပါ။ ထည့်နည်းမရကေ ထည့်ဖို့ မတတ်နိုင်။ အဓိက ဇာဖို့လိုလဲ၊ ထည့်နည်းရဖို့ လို။ ထည့်နည်းရဖို့အတွက်လေ ပထမ ကြားရေနည်းကို မှန်ဖို့လို။ မြင်နီ ကြားနီဆိုတာတော့ လူတိုင်း သိနန့်ကနန့်၊ နတ်တိုင်းလည်း သိရေ၊ ဗြဟ္မာတိုင်းလည်း သိရေ။ ဒီဟာ မြင်နီ ကြားနီစွာ မဟုတ်။ မြင်နီ ကြားနီတော့ ပြောရစွာပဲ။ တကယ် ဖြစ်ပျက်နီစွာက ရုပ်နာမ် ဖြစ်ပျက်နီစွာပဲလို့ ယင်းအသိကို ကိုယ်က စိတ်စိတ်မြင့်မြင့်ရှိ သိဖို့လို။ ရုပ်နာမ် သိရေ၊ ဖြစ်ပျက်မြင်ရေဆိုစွာ တခြားလား၊ ဝိပဿနာပညာလား။ ယင်း ရေထည့်လိုက်၊ ရေထည့်ရရေ။ ယင်း မြင်တိုင်း၊ ကြားတိုင်း၊ နံတိုင်း၊ စားတိုင်း၊ လုပ်ကိုင်တိုင်း၊ ကြံတွေးတိုင်း ယင်း ရေကို ထည့်လို့ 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 ပြီးကေ ရေ ကုန်လာလား၊ ပွားလာလား။ ဇာရေပါလဲ။ တကားရေ။ အရင်က ယင်းရေ ရောက်ကို မရောက်နော်။ ယင်းရေ ထည့်ဖန်များလာကေ ခုတခါ ဆားငန်လို့ ခေါ်ကေ တဏှာမာနဒိဋ္ဌိ ဆားကဟာ ဇာဖြစ်နီရော။ ဇာလောက် ထည့်ထည့် ခုတခါ ငါတို့စီ ပြောရတော့ ပင်လယ်မှာ ငပိခိုက်တယ် ပင်ဝေလို့လေ။ ငပိနံ ရဖို့ ထင်လား။ မထည့်ရရင် မကောင်း မရရရင်။ ယင်း ဆိုလာမှာက ယင်း တဏှာမာနဒိဋ္ဌိ မလာရနော်။ ယင်းက ယင်း ဆားငန်ခေ ဇာဖြစ်လာကောင်း။ ပျောက်လို့ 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 အသူ သတ္တိကောင်း။ ရေများရေ သတ္တိကောင်း။ ရှုနည်းတစ်မျိုးရေနော်။ ယပိုင် ရှုပလိုက်ပြီဆိုကေ သူ တခြားလုပ်နီလား၊ ရေများအောင် လုပ်နီလား။ ယင်းက မဂ္ဂဘာဝနာ၊ စာနဲ့ ကျက်က မဂ္ဂဘာဝနာ။ မဂ်ကို ပွားနီ။ မဂ်ကို ပွားနီဆိုစွာ ရေများအောင် လုပ်နီစွာပဲ။ အရင်က ဟို သမုဒယကို ဘာဝနာ၊ ဆားကို များအောင် လုပ်နီနန့်။ တဂါလံမှာ ဆား ပိုက်သာပိုက် ထည့်ထားရေ။ ခန္ဓာမှာလေ။ ယင်းကို သမုဒယကို မြတ်စွာဘုရားက သမုဒယသစ္စာကို ပွားရမည်သစ္စာလား၊ ပယ်ရမည်သစ္စာလား။ အလိုလို ပယ်စေသတိနဲ့က မပယ်။ မဂ်ကို ပွားမှ ရေများမှ ဒီဆား ပြေလာဖို့နန့်။ ရေများအောင် ဇာလုပ်ပြီးလဲဆို ရေများကေ ဆားပြေရ။ ယင်းကို မဂ္ဂဘာဝနာလား။ မဂ္ဂသစ္စာ ဘာဝယန္တော။ ရေများလို့ ယခါ ဟိုဆားလို့ ခေါ်ကေ သမုဒယ ဇာဖြစ်လာကောင်း။ သမုဒယသစ္စာ ပဇဟန္တော။ သမုဒယသစ္စာ ပျောက်လာပြီနော်။ သမုဒယသစ္စာ ပျောက်ကေ ဒုက္ခ လာဖို့ ထင်လား။ အမေ မသောက်နိုင်၊ ကောင်းကောင်း ငန်မနာကူ၊ ဆားကောင်း ခါမနာကူ ဆိုရလေ မလာရနော်။ သမုဒယနဲ့ ဒုက္ခ ငြိမ်းရေ။ ဇာဖြစ်လို့ မဂ်ပွားလို့။ မဂ်ပွားလို့ ဒုက္ခသမုဒယ ငြိမ်းစွာ တခြားလား၊ နိဗ္ဗာန်လား။ မဂ္ဂသစ္စာ ဘာဝယန္တော၊ သမုဒယသစ္စာ ပဇဟန္တောနော်။ ယပြီးကေ ဒုက္ခသစ္စာ သစ္စိကရန္တော၊ နိရောဓသစ္စာ သစ္စိကရန္တော။ ရေပွားလာပြီဆိုကေ မျက်ရည်ကို သောက်သောက် ချိုးချိုး ဇာဖြစ်လို့ဆို ငန်ဓာတ်လည်း ပျောက်တယ်၊ ခါးဓာတ်လည်း ပျောက်လာလျာ။ ယင်းကို နိရောဓသစ္စာ သစ္စည်းကရန္တော။ ယခါ ဒုက္ခနန့် သမုဒယ လို့ ဆိုစွာ ဇာဖြစ်လာရေ။ ယင်း နှစ်ခု ပျောက်စွာကိုပဲ နိရောဓသစ္စာ ဒုက္ခ သစ္စည်းကရန္တော လို့ ခေါ်ရေ။ ဟုတ်တယ်လေ။ အကြောင်း သိကေ အကျိုး ငြိမ်းနေခါ။ ယင်း နောက် သမုဒယနန့် ဒုက္ခ ငြိမ်းစွာကို နိရောဓ သိရေ ဉာဏ်က မဂ်။ ယပင် ဆိုခါကြည့် အိပ်မက်သည် ဒကာဒကာမရို့နန့် အိပ်မက်သည် ခံစားမှု စံစားမှုကို သိနေလား၊ နိရောဓ သိနေလား။ ဟေး ထွက်လခါယသူ ယင်းဟာ ရည်မျောလို့ပါဝေ။ ယကေ ကိုယ်က ဇာ လုပ်ရဖို့လဲ မသိလား။ ဆမျောအောင် လုပ်ရဖို့လား၊ ရည်မျောအောင် လုပ်ရဖို့လား။ ရည်မျောအောင် လုပ်၊ ရည်မျောအောင် လုပ်တေနည်းလေ ဘုရား ပြောထားမလား။ ခန္ဓာကိုယ်ကို မြင်တိုင်း ကြားတိုင်း နားတိုင်း စားတိုင်း လုပ်ကိုင်တိုင်း ကြံတွေးတိုင်း ဇာ မြင်နေဖို့ အဖြစ်ပဲ ယင်းကို လုပ်ငန်းနန့် ပြောကေ အမြင်ခံက ဒုက္ခ၊ သိဉာဏ်က မဂ်၊ သိစွာက ဒေ သမုဒယ နံပါတ် 3 သိရရေ။ နောက် ခန္ဓာ မလာစွာက နိရောဓသစ္စာ သစ္စည်းကရန္တောနေ။ ယင်းကို သဘောပေါက်လခါယနော်။ ကိုယ့်ခန္ဓာကိုယ်မှာ ဆထီးရဖို့လား၊ ရီလောင်းရဖို့လား။ ရီလောင်းလိုက်။ လောင်းရေနည်းလေ ပြောပြီးပြီ။ ယင်းက အားလုံး သိကျွမ်းလိုက်ကေ ရီလောင်းလို့ အေးချမ်းအောင် ကြိုးစားနိုင်ကြပါစေ။ ကံအချိန်ရှိလို့ တော်ကြအောင်စို့။